ܕܘܪܐ ܕܡܠܦܢܐ، ܘܠܕ ܐܦ ܗܘܐ ܬܪܒܝܝܐ ܥܡܐ ܘܐܦ ܒܪܝܢܬܐ ܝܠܗ ܒܘܫ ܙܘܕܐ ܡܢ ܝܘܠܦܢܝܐ. ܩܕ ܗܘܬ ܪܒܝ ܨܦܝܝ، ܩܕ ܗܘܬ ܡܠܦܢܐ ܨܦܝܝ، ܓܪܓ ܗܘܬ تربوي ܨܦܝܝ ܐܡܪܝ ܠܗ، ܗܘܐ ܠܘܟ علوم، ܗܘܐ ܠܘܟ ܝܘܠܦܢܐ، ܕܐܟܝ ܡܨܬ ܐܝܬ ܗܝܪܬ ܐܣܟܘܠܝ̈ܐ ܩܕ ܐܠܦܝ. ܪܒܐ ܗܡܙܡܬܐ ܐܝܬ، ܐܢ ܐܙܠܬ الجامعات، ܐܢ ܐܙܠܬ مراكز تربوية، ܐܢ ܐܙܠܬ وزارة التربية، ܪܒܐ ܒܫܡܥܬ التعليم والتربية، التربية والتعليم، التعليم. ܟܘܓܐ ܠܐ ܫܡܥܬ التعلم. ܐܚܢܢ ܐܕܝܘܡ ܝܘܡܐ ܪܒܝ ܡܝܩܪܐ ܨܒܘܬܢ، قضية ܕܝܢ ܠܐ ܦܝܫܠܗ ܨܒܘܬܐ ܕܙܕܩ̈ܐ، حقوق، ܐܠܐ ܐܝܬܘܬܐ، وجود. ܐܢܐ ܚܕ ܐܢܫܐ ܦܘܠܝܛܝܩܝ ܝܘܢ ܗܘܐ، ܟܡܐ ܫܢ̈ܐ ܡܢ ܚܝܝ ܦܠܝܚܢ ضد الدكتاتورية، ضد الفاشية، ضد الحرب. ܘܥܕܢܐ ܡܛܐ ܠܝ ܠܣܘܝܕ ܕܘܙܘܬܐ، ܪܚܩ ܠܝ ܡܢ ܐܬܪܐ، ܐܝܢܐ ܠܐ ܪܚܩ ܠܝ ܡܢ قضية ܕܐܬܪܐ. ܚܪܬܐ، ܗܘ ܡܢܕܝ ܕܒܘܫ ܩܡ ܓܪܫ ܠܝ ܗܡ وضع ܕܐܘܡܬܐ ܕܝܢ، ܡܠܬ ܐܚܢܢ، ܟܠ ܫܘܡܢ̈ܐ ܕܝܢ. ܗܝ ܥܕܢܐ ܐܝܬ ܗܘܐ ܣܢܝܩܬܐ ܩܐ ܦܘܠܚܢܐ ܐܘܡܬܢܝܐ. ܗܘ ܡܢܕܝ ܕܒܘܫ ܐܢܢܩܝܐ ܝܠܗ ܩܐܠܢ، ܐܚܢܢ ܕܐܟܝ ܡܨܚ ܐܢܐ ܦܘܠܓ̈ܐ ܚܕܟܐ ܚܕܟܐ ܡܒܨܪܚ ܠܗܘܢ، ܫܪܚ ܠܗܘܢ. ܗܐ، ܘܕܐܟܝ ܕܐܡܪܐ ܝܬ، ܥܒܕܚ ܠܢ ܚܕ قضية ܓܡܥܚ ܕܐܝܪ ܡܕܐܝܪܐ. ܐܝܐ ܚܠܩܬܐ ܕܝܘܬ ܡܝܩܪܘܬܘܟ ܐܪܚܐ ܓܘܗ، ܝܠܗ ܚܠܩܬܐ ܒܪܩܡܐ ܕ100، بالتسلسل أو بالرقم 100 ܡܢ ܕܐܗܐ ܚܘܪܙܐ ܕܝܝ ܕܣܘܕܐ ܕܝܠܢܝܐ، ܘܚܫܒܢ ܝܠܗ ܚܕ رقم ܦܪܝܫܐ، رقم مميز، ܘܝܠܗ سابقة ܓܘ قنوات عراقية، ܝܥܢܝ برنامج حواري باللغة السريانية.